ອັນ ມໍລະດົກພໍ່ແມ່ ບໍ່ມີປັນຍາຊື້ດອກຄ່ະ ທຸກຄົນໃນຊີວິດບໍ່ມີປັນຍາຊື້. ກະເປັນຄວາມໂຊກດີຂອງຕົວເອງ ທີ່ເພິ່ນຖິ້ມໄວ້ໃຫ້ ແບ່ງແລ້ວກະໄດ້ພໍສົມຄວນຄ່ະ ຄົນລະ 8 ໄຮ່. ອ້າຍຢູ່ບ້ານນະຊິໄດ້ຫຼາຍກວ່າໝູ່ ເພິ່ນໄດ້ຫຼາຍກວ່າໝູ່ ເພິ່ນຢູ່ນຳເນາະ ເພິ່ນຢູ່ນຳບ້ານ ເພິ່ນຢູ່ທີ່ບ້ານ ເພິ່ນເຮັດນາ. ປີໜ້າກໍຊິໄປໂອນເອົາຄ່ະ ເພາະວ່າເດມາຕ້ອງເອົາໄວ້ ເພາະວ່າວັນໜ້າ ພາຍພາກໜ້າເຮົາຕ້ອງ ເພື່ອເຮົາກັບໄປເມືອງໄທ ໄປໃຊ້ຊີວິດຢູ່ເມືອງໄທເນາະ. ເຮົາເປັນ ມີສິດໂດຍຊອບທຳຫັ້ນນະ ຄືວ່າມັນເຖິງເວລານະ ມັນເຖິງເວລາ ມັນເຖິງເວລາທີ່ຕ້ອງໄດ້ນະ ຕ້ອງໄດ້ຮັບຫັ້ນນະທຸກຄົນ. ເນຍ ຄົນອື່ນນະ ບ້ານອື່ນນະ ບາງບ້ານນະ ເຂົາໄດ້ຫຼາຍ ເພາະວ່າເຂົາລູກພໍ່ລູກແມ່ ລູກໜ້ອຍຄົນຫັ້ນນະ ອັນນີ້ຫຼາຍຄົນຄ່ະ ແປດຄົນ ແປດຄົນກໍໄດ້ຫຼາຍ ອັນຕາຍເສຍໄປສອງຄົນນະຄະ ກໍເຫຼືອຫົກຄົນຄ່ະ. ເດມາໄດ້ດີໃຈ ດີໃຈທີ່ຕົວເອງແບບວ່າ ຖ້າເກີດ ອັນ ຢູ່ພີ້ ອັນ ຜົວບໍ່ຄຸ້ມຫົວແລ້ວນະ ກະຊິກັບເມືອງໄທຄ່ະທຸກຄົນ ເພາະວ່າເຮົາບໍ່ແມ່ນຄົນທີ່ນີ້ ເຮົາບໍ່ໄດ້ແມ່ນຄົນຕຸລະກີເນາະ ເຮົາບໍ່ໄດ້ແມ່ນ ເຮົາແບບໄປກິນສົ້ມຕຳກັບກິນອາຫານບ້ານເຮົາດີກວ່າ ເຂົ້າໄປຢູ່ບ້ານເຮົາດີກວ່າຄ່ະ ເພາະວ່າມັນບໍ່ຄ່ອຍດີຢູ່ຜູ້ດຽວອະ ຢູ່ຜູ້ດຽວຢູ່ທາງນີ້ນະ ບໍ່ດີ ບໍ່ດີເລີຍລະຄ່ະ ກັບໄປຢູ່ບ້ານເຮົາດີກວ່າຄ່ະ ເນາະຄ່ະເນາະ.